ሰላመትና ትከበቶ ትረይሞ ቅርቡ እንደጋኩም በርናምጅና ታብዑ ለህሌኩም ሓይሰ መተቕብለት ቴሌቪዝዮን ኤርትርያ እንዳትለየኩ ኣኽባር ቀድም ግልኩም ወክማል ሙድሄ ሰልፍ ላዕባይ ኣርእሱም። ዮም እባ ገብኣ መርመራታት 13 መዋጥን ቫይረስ ኮሮና ከም ረክብያም ተኣከዳ። ውዛረት ዓድል ለትፈናታ በራምጃት ለከምክም ሳምን ቃኑን እግል ትነዝም ቱ። ዲብ ኢጣልያ ለነብሮ ኤርትሪን ዲብ በራምጃት መዳፍዓት ሀድገው። እት ቅብለት ዒራቅ እባ ገብአ ህጁም እርሃብ 10 ዓሳክር አክራድ ቀተለው። ፍንገ ቻይና፣ ላቲን አሜሪካ ወካሪቢያን ለትገብእ ተጃረት ዐቦት ትሰጅል። ዐውል ብትሮል ዲብ ዐደጋታት ዐለም ምን ሐዲስ እግል ሳድስ ወክዱ ሀጎጋ። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። ዮም እት መራክዝ ክልኩል ወመርመራ አቃሊም ምግብ ዐንሰባ ወግብለት እባ ገብአ ናይ ላቦራቶሪ መርመራታት 16 መዋጥን ቫይረስ ኮሮና ከም ረክበዮም ተአከደ። ህቶም 15 ዲብ አቅሊም ምግብ በህለት ስስ ዲብ መራክዝ ክልኩል ስዕሄ ምን መራክዝ መርመራ እት ገብኦ፣ ክልኦት ምን ጎዳይፍ፣ ዎርዎሮ ምን አርበዓት አስመራ፣ ገዛ ባንዳ፣ አኽርያ፣ መዓስከር ደንደን ወክድባ ፓራዲዞ ክምሰልሁመ ዎሮ ምን መርከዝ መርመራ ከረን አቅሊም ዐንሰባ ቶም። እሊ ክና እንደ እንቱ፣ ኮሮና ቫይረስ እንደ ጸንሐ እቶም ከዲብ እስብዳልያት አቅሊም ምግብ እንደ ሰክበው መርዒት ገብእ እግሎም ለዐለት 50 መዋጥኒን እንደ ሐየው ትሳርሐው። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን እስክላ ዮመተ 7458 ባጽሕ ሀላ። 7240 ምን እሎም እንደ ሐየው ለትሳርሐው፣ 61 ለሞተው፣ 157 ሄኔ እስክላ እት እስብዳልያት ለተዓለጆ ለህለው ቶም። ውዛረት ዓፍየት፣ 4 ዲሴምበር ሰነት 2021። ውዛረት ዐድል፣ ቃኑን ወብንየት ወጠን ህባ ትብል ስቅራት፣ እብ ነውዕየቱ ናይ ሰልፍ ላቱ ለትፈናታ በራምጃት ለከምክም ሳምን ቃኑን፣ ምን ዮም 6 አስክ 11 ዲሴምበር እግል ትኢደ ክምሰልቱ፣ ወዚረት ፈውዝያ ሃሽም ሸርሐት። እሊ ለከስስ ተቅሪር ብና፣ ተፋሲሉ ሄኔ ምን መሐመድ ድሪስ መሐመድ። ውዛረት ዐድል፣ ቃኑን ወብንየት ወጠን እበ ትብል ስቅራት፣ እብ ነውዕየቱ ናይ ሰልፍ ላቱ ለትፈናታ በራምጅ ለከምክም ሳምን ቃኑን፣ ምን ዮም 6 እስክ ዮም 11 ዲሰምበር እግል ቲደ ክምሰልቱ ወዚረት ፎዝያ ሃሽም ሸርሐት። እብ መናሰበት ለሳምን ምስል ወሳይል እዕላም ቀበት ዐድ ዲብለ ወዴተ መቃበለት ወዚረት ፎዝያ፣ ለበርናምጅ ዲብለ ሐልፈያ 30 ሰነት ለፈግረ፣ እብ መሻረከት ገቢል ልትከደም ለዐላ ዕላመት ቅየም፣ ታሪክ ወህውየት ሸዐብ ኤሪትርያ ላቱ ቀዋኒን፣ ምን ገቢል ረድ ፍዕል እግል ልርከብ ለአመማ ክምሰልቱ ወደሐት። ቃኑን ወብንየት ወጠን እግለ ትብል ስቅራት ናይለ ሳምን እበ ከስስ ህዬ ወዚረት ፎዝያ፣ ዲብ ዐድና ስያደት ቃኑን ሜራስ ዓዳት መጅተማዕ ክምሰልቱ፣ ሸዐብ ኤሪትርያ ህዬ ምስል ታሪኩ ወህውየቱ ለልትጻበጥ ቃኑን ለመልክ ሸዐብ ክምቱ እንደ አሸረት፣ እግል እሊ ሓይስ ሰዋልፍ እሊ ክምሰል ሳብት አሳስ እንደ ነጸፍና፣ ለመጽእ አግማም ለአሳስያይ ቅየሙ ክምሰል ለሐፍዝ እግል ልግባእ፣ መስኡልየት ለተአረፍዕ ቃልየት ልእከት ለጸብጠት ክምሰልታ አፍሀመት። ወዚረት ዐድል ፎዝያ ሃሽም ዲብ ደንጎባ፣ እሊ ገብእ ለሀላ በራምጅ ክምሰል መበገስ እንደ ትነሰአ፣ አተላላይ ለቡ ክምሰልቱ ወደሐት። ዲብ እሊ እግል ሳምን ለለአተላሌ ሳምን ቃኑን፣ ሰሚናራት፣ ዲብ ቃኑን ወብንየት ወጠን፣ ሄራር አሳስያይ ቀዋኒን ወክእሉል ተጃርብ ክርየት ወእከቦት ልትከደም እቡ ለዐላ አዋጃት ለከስስ፣ መሕበር ጎማት፣ ዲብ ካርጅ ናይለ ነብሮ መዋጥኒን ለትወጀሀ በራምጅ፣ ዲብለ ስስ አቃሊም ዐድና ለልትሀየብ ሕር ክዳማት ሰዳይት ቃኑን፣ ክምሰልሁመ ወራታት ርያደት፣ ጅግረ መዕሉማት ዓም፣ በራምጅ ገማል፣ መትበራዕ ደም ወብዕድ እግል ልሰርግል ቱ። ዲብ መዳይን ኢጣልያ በህለት ፊረንሴ፣ ባሪ ወከታንያ ለነብሮ ኤሪትርይን ዲብ ዮም 28 ኖቬምበር እተ ወደው ሰሚናራት ዲብ በራምጃት መዳፍዓት ሀድገው። ዲብ እሊ ተዐንደቅ እብ አሳስ ላዝመት መርሐለት እባ ትብል ስቅራት ለገብአ ሰሚናራት፣ ሰፊር ኤሪትርያ ዲብ ኢጣልያ ሰይድ ፍስሐጽዮን ጴጥሮስ ዲብ መዲነት ፊረንሴ እንደ ሐድራ እግል ሓድረት ሓለት ወጠና ወናይ መንጠቀት ተጠውራት ለከስስ ፋይሕ ተውድሕ ሀባ። እሊ ክና ዲብ እንቱ፣ መስኡል ቅደይ ጃልየት ወሸዐብ አሰይድ ግርማይ ሀብተሚካኤል ዲብ መዲነት ባሪ፣ ርኢስ ልጅነት ወጠን ዲብ ኢጣልያ አሰይድ ዑቅባይ ፍረመድህን ዲብ መዲነት ከታንያ ሕድ ለሸብህ ሸርሕ ክምሰል ሀበው ለአበጽሐተነ ሐብሬ እብ ተውሳክ አትአመረት። መሻርከት እብ ጀህቶም ውሕደቶም እንደ አደቀበው ወስፉፎም እንደ አተረደው፣ መሃም እላ መርሐለት እት ፍዕል እግል ተርጅሞ ለቦም ቱ መዳሊት እንደ አከደው፣ ቅብላት ኤረትርያ ለትወጀሀ ጻብኢታት ወናይ አትካፋእ ተዕቢኣት እብ ፈዛዐት ክምሰል ጋብሁ አከደው። ኮንፌደራልየት ሸቃላ ኤረትርያ ዲብ መርከዝ ተእሂል ምህነት ሸቃላ ባጽዕ መጃል ስያሐት ለአድረሰቶም 60 ሸቃላ ዲብ ዮም 20 ዲሰምበር አድሐረት። እሊ ለከስስ ተቅሪር ሀላ እግልና፣ ተፋሲሉ ሄነ ምን መንሱር ዑስማን። ኮንፈደራልየት ሸቃለ ኤረትርያ፣ ዲብ መርከዝ ተእሂል ምህነት ሸቃለ ባጽዕ፣ እብ መጃል ስያሐት ለአድረሰቶም፣ ሰማን ውላድ ለብእቶም 60 ሸቃላ እት ዮም 20 ዲሰምበር አድሐረት። ለእብ ነዘር ወፍዕል እግል ክልኤ ሳምን ለተሀየበ ተእሂል፣ ከደማት ነብረ ወስተይ፣ መትከባት ወሕድርኖት ጋሻ፣ አግቡይ ጽብጠት ቤት፣ ነዳፈት መአሰሰት፣ ክምሰልሁመ መትባሃል ተሓይስ ተሐምቅ ወአግቡይ አስከቦት ሸክዋት ለሸምል ቱ ለዐላ። መስኡል ኮንፈደራልየት ሸቃለ ኤረትርያ አቅሊም ቅብለት በሐር ቀየሕ አሰይድ ሀብተማርያም ተስፋሚካኤል ዲበ ቀደማያ ከሊመት፣ ለተእሂል አተላላይ ናይላ ምስል ሰብ ሸርከት መሓብር ወጠን እንደ ትመቅረሐ ለትአንበተ ተእሂል ስያሐት ክምቱ እንደ አሸረ፣ አግደ ሀደፉ መቅደረት ናይላ ሸቃላ እግል ወቀሎት ስያሐት ለትጠልቦ አግቡይ ሽቅል እግል ጠወሮት ለአመመ ክምቱ አፍሀመ። በዐል መቅደረት ስያሐት ሻብ አሌክሳንደር ተጠምቄ እተ አቅረበዩ ዓም ተቅሪር ህዬ፣ ለተእሂል ዲብ አደቀቦት አምር ናይለ ደርሶ ለለሀለ እሉ ፍገሪት እብ ስሂል ክም ኢልትረኤ እንደ ሐበረ፣ ዲብለ መጽእ ተእሂላት ብዝሐ ናይላ እብለ ምህነት እላ ለደርሶ ውላድ ተብዕን እግል ዓበዮት እብ ሕስር ልትከደም እቱ ክም ህለ ሸርሐ። ወኪለትላ ደርሰው እብ ተረታ፣ ለደርሰው እብ ፍዕል ለተለ አምር ዲብ ሽቅሎም ዶር ክምሰል ለሀለ እግሉ እንደ አሸረት፣ ገናዐት መትነፈዐት እግል አከዶት እብ መትአያስ እግል ልሽቀው ክምቶም ገለድ በይአት። ዲብለ ዓደት መድሐራት ወራታት ናይለ ደርሰው እብ ቪድዮ እግል ዐዙመት ለገብአት እግሎም ቀርብ እት ህላ፣ እግላ ዝያደት ነጃሕ ለአርአው መድሕረት ጀዋእዝ እግል ሰብ ሽርከት ህዬ ሸሃደት ሐምዴ ተሀየበው። ዲብ ሙዲርየት ተሰነይ በቃዐት ተዕሊም እግል ትደቀብ ገብእ ለሀለ ጸገም ፍገሪቱ ዝያደት ለተአደምዕ ጀላብ እግል ትግባእ ዶር መጅተማዕ እግል ሊዚድ መስኡል ተዕሊም ዲበ ሙዲርየት አሰይድ ሱራፊኤል ክፍለገርግሽ ሐበረ። በቃዐት ፍገሪት ተዕሊም እብ ጸገም ደረሰ ወመሻረከት ዋልዴን ወሙደርሲን ክምሰል ትትአከድ ለሐበረ አሰይድ ሱራፊኤል፣ እትሊ ወክድ እሊ ሽብህ መትቀዳም ልሰጀል ምንመ ሀላ፣ ዲባ ትትሐዘ ደረጀት እግል ትትበጸሕ ላኪን፣ ለጅህድ እብላ ትወቀለት እግል ለአተላለ ትፋነ። ሄራር ተዕሊም እግል ጌማም ዲብ ሰነት 2019 ለገብአ በሐስ ክምሰል ወድሑ፣ ዲባ ሙዲርየት ዲብ 11 እዳራት ደዋይሕ 38 መዳርስ ብኑይ ምንመ ሀላ፣ ዝያድ 8000 በክት ተዕሊም ለኢረክበው አጀኒት ክምሰል ሀለው ለሐበረ አሰይድ ሱራፊኤል፣ ምስል እዳረት ለሙዲርየት እበ ገብአ ጸገም፣ ዲብ እሊ ወክድ እሊ 43 ምእታይት ምኖም በክት ተዕሊም ክምሰል ረክበው አፍሀመ። ዲብ መጅተማዕ እበ ገብአ ተዕብያት መሻረከት ደረሰ እብ ዓመት ናይ አዋልድ አንሳት ህዬ እብ ፍንቱይ ለለአትናይት ክምሰልቱ እንደ አሸረ ህዬ፣ መሻረከት አዋልድ አንሳት እትሊ ወክድ እሊ 40 ምእታይት ክምሰል በጽሐት እንደ ወደሐ፣ ዝያደት እግል ወቀሎቱ እብ መቅርሕ እግል ልትከደም አትፋቀደ። ሙደራእ እግል ኤሪና እተ ሀበው ሐብሬ፣ ዲባ ሙዲርየት ዲብ ተዕሊም ለሀለ መትአያስ ሐቆ ለሐመደው፣ ዲብ ፍገሪት እምትሓን ጀነራል ትትረአ ለህሌት ፍገሪት ተአምርተ ናይላ ንየት ወለት መቃርሐ ጸገም ክምሰልቱ ሄኒ ሸርሐው። ሓይሳም መተቅብለትና ሐቆ እላ መተዓደይት ህዬ አኽባር ካርጅ። ህውየቶም እባ ኢተአመረት ማለ ዮም 3 ዲሰምበር ዲብ እንክር ቅብለት ዒራቅ እባ ገብአ ህጁም እርሃብ ሰለስ ላጽሓም ሰብ ደሐን ለብእቶም 10 ምን ዴሽ አክራድ ክምሰል ትቀትለው ሰብ መዝ አምን ለደውለት እንደ አሸረየ ወሳእል እዕላም ነሽረየ። ለህጁም ሙሰለሒን ሐሽምት እት ረአስ ጄሽ አክራድ፣ ቅዋት ዒራቅ ወላጽሕ ሸዐብ እብ ትሉሉይ ህጁማት ገብእ እቱ ለጸንሐ እብ ማክሙር ለልትአመር አቅሊም ክምሰል ገብአ ሰብ መዝ ሐበረው። አስክላ ናይላ ህጁም መስኡልየት ለረፍዐት ጀህት ላኪን ይህሌትኒ። ፍንገ ቻይና ወድወል ላቲን አሜሪካ ክምሰልሁመ ካሪብያን ለገብእ ወራታት ትጃረት ዲብለ ሰነት እላ እግል ልወስክ ክምሰል ቀድር ወዛረት ካርጅየት ቻይና ሐበረት። አሳስ ሐብሬ ለውዛረት ለዲብ ሐልፈት ሰነት 300 ቢልዮን ዶላር ለዐለ መትባዳል ዲብለ ሰነት እለ ዝያድ 400 ቢልዮን ዶላር እግል ልብጸሕ መስኢት ክምሰል ሀለ አፍሀመ። ፍንጌለ ድወል ዲብ ሕድ ስቀት ክምሰል ህሌት ለሸርሐት ውዛረት፣ መትባዳል ለገብእ እቱ መጃላት ዲብ ወስክ መጽእ ክምሰል ሀላመ አትአመረት። ለናይ ትጃረት ሄራር ናይ መንጠቀት ሌጠ እንዴ ገብእ፣ ዲብ እድንያይ መሳልሕ እቅትሳድመ ምህመት ክምሰልታ ውዛረት ካርጅየት ቻይና እብ ተውሳክ ተሐብር። ዐውል ብትሮል ዲብ ዐዳጋታት ዐለም እግል ሳድስ ሳምኑ ክምሰል ሀጎጋ ስታቲስቲካይ ተቃሪር ሐበረው። ለዛሂረት ዲብ ዐውል ብትሮል ሐቆ ሰነት 2018 ለሬማ እብ ትሉሉይ ናይ ሀጎጋይ አዋይን ክምሰልቱ ቱ ለተቃሪር ለወድሕ። ዲብ እሊ ወክድ እሊ ዐውል ብትሮል እግል በርሚል ዲብ ሐድ 66 ዶላር ትክሩይ ለሀላ። ገያደት መትጸባጥ ኮሮና ቫይረስ እግል ክርዓት ልትነሳእ ለሀላ ማሕበራይ መነዕ ሰበብ ሀጎጋይ ዐውል ብትሮል ክምሰልቱ ቱ ለልትሀደግ። እሊ እብ ትሉሉይ ልትረአ ለሀላ ሀጎጋይ እሊ፣ ግዳ መነዘመት መፍርየት ወመሰድረት ላተን ድወል በህለት ኦፔክ ዝያደት እግል ለአፍርያ ቀደም እላ ለበይአያሁ ገለድ ምን ሐዲስ እግል ኢልርአያሁ ለለአፈርህ ቱ። ለድወል ዲብላ እት ክል ምዕል 400 አልፍ በርሚል እግል ልትወሰክ ለወደያሀ እትፋቅየት ዲባ ክምሰል ለሓጥጣ ማለ ዮም 3 ዲሴምበር ዲበ ወደያሁ እጅትማዕ ክምሰል ሐበርያ ልትፈቀድ። ዐውል ብትሮል ዲብ ሰነት 2020 ዲብ አድሀረት ደረጀቱ ዲባ ለትከረአት እተ ኢነት መፍርየት ድወል ዝያደት ክምሰል ተአዘያ ኢልትረሳዕኒ። ሓይሳም መተቅብለትና፣ አዜ ህዬ አርእስ ለአክባር እብ ድግማን። ዮም እበ ገብአ መርመራታት 16 መዋጥን ቫይረስ ኮሮና ክም ረክበዮም ተአከደ። ውዛረት ዐድል ለትፈናተ በራምጃት ለከምክም ሳምን ቃኑን እግል ትነዝም ቱ። ዲብ ኢጣልያ ለነብሮ ኤረትርዪን ዲብ በራምጃት መዳፈዐት ወጠን ሀድገው። ዲብ ቅብለት ዒራቅ እበ ገብአ ህጁም እርሃብ 10 ዐሳክር አክራድ ትቀተለው። ፍንጌ ቻይና፣ ላቲን አሜሪካ ወካሪብያን ለትገብእ ተጃረት ዐቦት ትሰጅል። ዐውል ብትሮል ዲብ ዐዳጋታት ዐለም ምን ሐዲስ እግል ሳድስ ወክዱ ለሀጎገ። ሓይሳም መተቅብለትና በርናምጅና ወአክባር እብ ዓመት እትለ አትማም ህሌና፣ ምስላ ታርፍ ለሀላ በርናምጃትና ንሓድገኩም።